ທັກທາຍສະບາຍດີ ແລະ ສະຫວັດດີເດີ ເບິດຜູ້ທຸກຄົນເນາະ. ມື້ນີ້ກໍມາພົບມາພໍ້ກັບແມ່ນ້ອງວີອີກຄືເກົ່າຄືເດີມເນາະພີ່ນ້ອງ. ມື້ນີ້ກໍຢູ່ທາງເຮືອນພໍ່ຕູ້ໃຫຍ່ຄືເກົ່າເນາະພີ່ນ້ອງເນາະ. ໄດ້ມາຊຸມແຊວກັນຄືເກົ່າຄືເດີມພີ່ນ້ອງເອີຍ. ມື້ນີ້ກໍຊິວ່າຊິຊຸມແຊວໄອ້ແກງໜໍ່ໄມ້ມື້ນີ້ພີ່ນ້ອງເອີຍນະ. ຕົ້ມ ກຳລັງຕົ້ມຢູ່ພີ່ນ້ອງເອີຍ ກຳລັງພົດບົວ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 ຢູ່ເນາະ. ຈັກໃຜຊິເປັນຜູ້ລົງສີມືມື້ນີ້ພີ່ນ້ອງເອີຍ. ດຽວເບິ່ງ ຖ້າເບິ່ງຖ້າຊົມນຳກັນເດີເນາະ ວ່າໃຜຊິເປັນຄົນໂຊສີມືມື້ນີ້ເນາະພີ່ນ້ອງ. ນີ້ກໍເປັນໝາກບວບພີ່ນ້ອງເອີຍ ປູກຢູ່ໄອ້ຂ້າງເຮືອນເລີຍເນາະນະ. ນີ້ກໍຕົ້ມ ເປັນໜໍ່ໄມ້ບົງພີ່ນ້ອງເອີຍ ຍັງຕົ້ມຢູ່ເນາະ ມັນຍັງບໍ່ທັນໄດ້ຈືດຢູ່. ເຮົາມາໄອ້ສຸມໄຟໃສ່ກ່ອນ ມັນຈືດ. ຕົ້ມຊະກ່ອນເນາະພີ່ນ້ອງ ດຽວຈັກໜ້ອຍພຸ້ນແຫຼະ ໃຫ້ມັນຈືດຊະກ່ອນຈັ່ງແກງເນາະ. ຜັກບວບກະເພິ່ນປູກໄວ້ໄອ້ຂ້າງຮົ້ວກະພໍໄດ້ແກ່ຢູ່ເດ້ພີ່ນ້ອງເອີຍ. ປູກໃສ່ຂ້າງເຮືອນຂ້າງຊານເນາະ ກະເປັນໝາກພໍໄດ້ກິນ. ມື້ນີ້ກະແສງແດດທ້ອງຟ້າແຈ່ມໃສເນາະ ມື້ນີ້ພີ່ນ້ອງເອີຍ. ຮ້ອນກະເລີ່ມຮ້ອນເຂົ້າມາແລ້ວ ກະຊິຮອດລະດູເກັບກ່ຽວເຂົ້າແລ້ວ ກະຮ້ອນກະດີຢູ່ເນາະພີ່ນ້ອງ. ແດດແບບນີ້ກະຈະໄດ້ເຮັດໃຫ້ເຂົ້າເຮົາແກ່ໄວສຸກໄວເນາະ. ແມ່ນ້ອງວີອອກໄປຈອບມື້ນັ້ນກະຫາກຳລັງກົ້ມພີ່ນ້ອງ ກຳລັງພໍເໝົາຫັ້ນແຫຼະ. ໜ້າຈະອອກພັນສາພຸ້ນແຫຼະເນາະພີ່ນ້ອງເນາະ ຈັ່ງໄດ້ເກັບກ່ຽວ. ດຽວເຮົາຈຶ່ງມາແກງຖ້າອີກຈັກໜ້ອຍກ່ອນພີ່ນ້ອງເອີຍ ໃຫ້ມັນຈືດຊະກ່ອນ. ແມ່ນ້ອງວິຊີມເບິ່ງ ກີ້ນີ້ມັນຍັງຂົມຢູ່. ບັດນີ້ເນາະພີ່ນ້ອງ ເຮົາກະຍີນ້ຳຢານາງຮຽບຮ້ອຍແລ້ວເນາະພີ່ນ້ອງ. ບັດນີ້ເຮົາກະຊິມາຕຳໄອ້ເຂົ້າເບືອກ່ອນພີ່ນ້ອງເອີຍ. ດຽວແມ່ນ້ອງວິຊິຕຳໃຫ້ປ້າກ່ອນພີ່ນ້ອງເອີຍ ຕຳໃຫ້ປ້າ ແລ້ວຊິໃຫ້ປ້າມາແກງສູ່ກິນມື້ນີ້. ແມ່ນ້ອງວິຊິເປັນຄົນໄອ້ຕຳເຂົ້າເບືອຢານາງໃຫ້ກ່ອນເນາະ. ເດີ ຕຳກ່ອນ ໃສ່ເຜັດກ່ອນ. ບໍ່ເຮັດເຜັດນະ ແກງໄມ້ນີ້ ຜິດຕົກກະເພາະ. ເອົາບໍ່? ເອົາໃສ່ພລິກ ເອົາ ໃຜຢາກເຜັດກັດເອົາ ເນາະ. ໃຫ້ປ້າຈັບໃຫ້ພີ່ນ້ອງເອີຍ ຈັບກ້ອງໃຫ້. ເອົາແບບຂຸ້ນບໍ່? ຕົວ ຕົວກໍຕ້ອງໃສ່ເຂົ້າເບືອຫຼາຍແມ່ນບໍ່? ເຈົ້າຂອງແບບຄົນຕຳຄົນແກງແຊບກະບໍ່ຢູ່ ນີ້ກໍສົ່ງຕົວແທນມາ ຊື້ຄົກໃໝ່ແທນລາວແຫຼະເນາະ. ຄົກຍັງຍິ້ມຢູ່ ຄົກກໍຍິ້ມໃສ່ຢູ່. ຕຳເຂົ້າເບືອ ແກງໜໍ່ໄມ້ ເຮັດຂຸ້ນໆ ໃສ່ໄອ້ນ້ຳເຂົ້າເບືອເຂັ້ມຂຸ້ນ ຂຽວໆ ແກງເປັນ ໂອ້ຍ ກິນຍາມບໍ່ເວັນ ແຊບອີ່ຫຍັງ ຫຼາຍຄົນຮ້ອນໆເນາະ ຈັກຊິໄດ້ລະ ມາກະດອງກະດອງເພິ່ນ. ແມ່ວິບໍ່ໄດ້ເປັນຄົນອັນແກງເດ້ພີ່ນ້ອງ ເປັນຄົນອັນຕຳເຂົ້າເບືອໃຫ້ຊື່ ດຽວຊິວ່າບໍ່ມີສ່ວນຮ່ວມເດ້ເນາະ. ຕຳໂລດ ແກງໂລດ ມື້ນີ້ໂຊສີມືໂລດ ຍົກໃຫ້ເລີຍມື້ນີ້. ມີຄົນແກງແຊບໄດ໋ ຄົນແກງແຊບວະ. ເອົາດີບໍ່ເນາະ. ບໍ່ເປັນໄລວ່າ ຢ້ານຄົກຈະແຕກເດ້. ວົງປິ່ນ ຄົກປາແຕກເລີຍນະພີ່ນ້ອງເອີຍ ເພາະວ່າຄົກນຳເຮືອນກໍຍັງອັນນ້ອຍກວ່ານີ້ອີກ ຊິເອົາມາແທນເພິ່ນກໍເພິ່ນກໍຊິບໍ່ເອົາ ຕ້ອງຊື້ໃຫ້ໃໝ່ເທົ່ານັ້ນບໍ່? ຂອງໃໝ່ເນາະ ຂອງເກົ່າໄດ້ຂອງໃໝ່ດຽວເນາະ. ໂອ້ຍ ພໍ ຢາດມາຊະເນາະ. ຄ່ອຍໆ ນ້ຳໃສ່ພາເທົ່າໃດ. ຕຸງ ເອົາໄປເບິ່ງຕອນແກງກັນເນາະພີ່ນ້ອງເນາະ ບັດນີ້ເນາະ ກະເອົາລົງທາງໝໍ້ພຸ້ນແຫຼະ. ບັດນີ້ກະເຮົາກະປ່ອຍເປັນໜ້າທີ່ຂອງປ້າແລ້ວບັດນີ້ພີ່ນ້ອງເອີຍ ເພາະວ່າແມ່ນ້ອງວີຊິຕຳເຂົ້າເບືອຢານາງໃຫ້ເດ້. ເອົາ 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 ບັດນີ້ກະຊິເປັນໜ້າທີ່ໃຫ້ປ້າເປັນຄົນແກງມື້ນີ້. ມື້ວານນີ້ຂ້ອຍແກງເດ້ ມື້ນີ້ເຈົ້າແກງມື້ນີ້. ຮ້ອນອ້າວແຮງອັນນີ້ເນາະ. ຮ້ອນເນາະ ນີ້ອາກາດຮ້ອນຢູ່ແລ້ວ ແຕ່ແກງໃໝ່ໃຫ້ຮ້ອນຕື່ມ. ໂອ້ຍ ເຮົາກໍບໍ່ໄດ້ເຂົ້າໄປອັນຫາໜໍ່ໄມ້ໄລ່ເລີຍເນາະ. ຍັງກິນໄມ້ໄຜ່ຢູ່ຕິ? ກິນໄມ້ໄຜ່ຢູ່ ມັນຢູ່ໄກນະ ໜໍ່ໄມ້ໄລ່ນະ ມັນຕ້ອງເກືອບຢາກພຸ້ນແຫຼະ ເຂົ້າດິນດົງດິນດຳພຸ້ນແຫຼະ ຈັ່ງຊິໄດ້ກິນໜໍ່ໄມ້ໄລ່. ນອກຈາກຜູ້ເພິ່ນທີ່ເພິ່ນເອົາມາປູກໄວ້ຢູ່ນຳໄຮ່ນຳນານັ້ນ ເພິ່ນຈະກິນງ່າຍ ໜໍ່ໄມ້ໄລ່. ໜໍ່ໄມ້ໄຜ່ກໍແຊບຢູ່ພີ່ນ້ອງເອີຍ. ຕະຫຼາດນັດມື້ເຊົ້າ ຈັກໜໍ່ໄມ້ເຜົາ ຈັກໜໍ່ໄມ້ອັນນັ້ນ ພີ່ນ້ອງເອີຍ ໂດດກອງກັນຢູ່. ໜໍ່ໄມ້ລົງລາຄາໄດ໋ ເພິ່ນແບບວ່າ ມັນແດດເດ້ ຊ່ວງອັນຝົນຕົກດິນເມື່ອກີ້ນີ້ນັ້ນເປັນລາຄາເນາະ. ຄິດວ່າຈະໄປຫາໜໍ່ໄມ້ ແຕ່ ແລ້ວບັດນີ້ມັນອັນ ມັນແດດສອງສາມມື້ແລ້ວ ເລີຍອັນເຮັດໃຫ້ລາຄາລ່ວງນຳຫຍັງ ກະນັບແຕ່ຈິລໍບໍ່ ຫຼືວ່າໜໍ່ໄມ້ກະຕົກລາຄາ ເພາະວ່າຄົນມັນຫາຫຼາຍເນາະພີ່ນ້ອງ ມັນໄປງ່າຍເດ້ ມັນອັນນັ້ນແຫຼະ ມັນແດດ ທາງລົດທາງລາກໍໄປງ່າຍສະບາຍ. ເອົາໃສ່ບໍ່ນາງ? ຫຼາຍ ຕັ້ງຕຽງກ່ອນກໍໄດ້ ນີ້ບໍ່? ຫອມປາແດກນະ ໂອ້ ຂຽວອົວຕົວ ຊຸມໄຟໃສ່ລຸກໆ ສຸກແລ້ວຈັ່ງກິນ. ຊຸມໄຟໃສ່ລຸກໆ ສຸກແລ້ວຈັ່ງກິນ. ອີຫຍັງ? ແທງເລີຍ ບັກຂູເລີຍ. ໂອ້ ແກງແຊບເດ້ ແກງຍາມໃດກໍແຊບຍາມນັ້ນ ໜໍ່ໄມ້. ຫາກແຕ່ວ່າຈະກິນເລື້ອຍ ດຽນຕິດຫຼາຍກະກະເພາະຖາມຫາກິນໜໍ່ໄມ້. ກະເພາະກໍບໍ່ຄ່ອຍລັບປານໃດແດ່ເນາະ. ຫຍັງມາຫັ້ນ? ກະແຍງ ໃສ່ຜັກກະແຍງອ່ອນ ໆ ຢາກແຫ້ວເດ້. ນ້ອງຢາກກິນນົມ ເອົາໃຫ້ນ້ອງ. ໂດຍ ລູກຫຼ້າ. ຜັກກະແຍງອ່ອນໆ ໂອ້ຍ ໃສ່ຫຼາຍໆກະມ່ວນກິນຜັກກະແຍງ. ຜັກກະແຍງ ຈັກຜັກກະແຍງ ຜັກກະແຍງກໍມີນະ. ໂອ້ຍ ໃສ່ເບິດໂລດ. ກໍຕົວລະຊິຍາດກັນສຸແຊບເດ້ນະ. ໂອ້ຍ ຢ່າດອກ ໃສ່ເບິດໂລດແນວໃດກະ ຍາດກັນແຊບ ໃຄດອກ ຢ່າງເນີ້ຍ ໃຜກໍແຊບແມ່ມຶງ ແຊບແມ່ມຶງ ປະຕູກໍອອກແລ້ວ. ໜິ່ງກັນຕິ ໜິ່ງກັນແຊບ ໜິ່ງກັນແຊບ ແນວໃດກໍບໍ່ດີເນາະ. ໂອ້ຍ ໂອ້ຍ ແຊບເນາະ ເອົາຖົງດ້ວຍ. ອັດໄວ້ກ່ອນ ໃຈເຢັນສັກຄູ່ໜຶ່ງເນາະ ແປັບໜຶ່ງ ແປັບໜຶ່ງ. ໂອ້ ມັນກໍ ຕອນນີ້ມັນກໍຊິເລີ່ມບ່າຍແລ້ວເນາະ ກໍຊິໂຈກໆ ຈອກໆ ແລ້ວແຫຼະ ທ້ອງກໍ. ເປີດເບິ່ງ ອຶບ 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 ໂອ້ໂຫ. ໜ້າກິນບໍ່ພີ່ນ້ອງ? ຫອມກິ່ນປາແດກກໍດີເນາະ ຕວງ ກິ່ນປາແດກຕວດຕວດຢູ່. ດຽວຖ້າໃຫ້ເຂົ້າເບືອ ຖ້າໃຫ້ກະເບືອຢານາງຂຸຍກ່ອນເນາະພີ່ນ້ອງ ແລ້ວເຮົາຈັ່ງຈະໄດ້ເອົາຜັກຂະແຍງລົງໄປ ແລ້ວຈັ່ງປຸງ. ຊ່ວຍບ່ວງກັນກິນ ຊ້ອນໆໆໄວ້ຕິ. ກິນມື້ສອງມື້ຈັ່ງລ້າງທີໜຶ່ງ. ໃສ່ໝາກໃສ່ໄດ້ບໍ່? ໝາກຫຍັງ? ໝາກກະຫຼອມນະ ຍັງຢູ່. ເອົາ ບັດຊິປຸງແລ້ວເອົາລົງເລີຍ ຢູ່ຈັກຂີ້ໃດ ບໍ່ຮູ້ ບໍ່ຄົມດອກ. ເອົາໝາກກະຫຼອມໃສ່ ນ້ອງວິຊິຊີມເບິ່ງກ່ອນເນາະພີ່ນ້ອງ. ໄດ້ບໍ່? ເອົາພໍດີແລ້ວບໍ່? ໄດ້ທຳພໍດີຈັ່ງໃສ່ຜັກຂະແຍງ. ເອົາກັນບໍ່? ແຊບອະລ່ອຍພີ່ນ້ອງເອີຍ. ແຊບໆແລ້ວ ເອົາຜັກຂະແຍງມາໃສ່ເລີຍບາດ. ໂອ້ ໃສ່ໝາກກະຫຼອມ ໃສ່ໝາກກະຫຼອມລົງເລີຍ. ສຳລັບຄົນມັກກິນຂົມໆ ຂົມໆ ກົມໆ ໜ້ອຍໜຶ່ງເນາະ. ຂ້ອຍກໍບໍ່ມັກປານໃດຂົມ ເນາະ ເພາະວ່າຈະມັກຂົມກະ ໜໍ່ໄມ້ກໍຄືຊິບໍ່ຕົ້ມໃຫ້ມັນຈືດຫຼອກຕິ. ອີຫຍັງດີອັນນີ້ ໄປໆ ຢ່າມາຜ່ານໜ້າກ້ອງຂ້ອຍ ດຽວຊິຕິດແດງນະ. ໂດຍ ລູກຫຼ້າ ໃຊ້ຫາງຕື່ນນອນບໍ່ນີ້? ໂອ້ ບາຍດີປ້າລຸງກ່ອນລູກ ບາຍດີປ້າລຸງກ່ອນ ຫາວນອນບອດຢູ່ ວິຕິ ໃຊ້ບາຍດີປ້າລຸງກ່ອນ. ອາລົມຍັງບໍ່ດີຢູ່ປ້າລຸງເອີຍ ຫາງຕື່ນນອນໃໝ່ ຕື່ນມາບໍ່ເຫັນແມ່ກະອາລົມເສຍແລ້ວແຫຼະ ເພາະວ່າແມ່ມາຫຼັງບ້ານປ້າພີ້. ບາຍດີກ່ອນໄປ ປ້າລຸງໄປ. ບໍ່ ໂອ້ ປ້າລຸງບໍ່ແພງໃດ ເຫັນແນວໃດເຫັນງາມໆນະ. ອັນນີ້ວ່າຊິໄປໂຮງຮຽນນະດອກ ອີຫຼ້າຊິໄປໂຮງຮຽນບໍ່ລູກບໍ່? ຄຸນຄູຮ້າຍແລ້ວໃດ໋ ບໍ່ເຮັດນີ້ ບໍ່ບາຍດີ ຄຸນຄູຮ້າຍໃດ໋ ຄຸນຄູຮ້າຍເດີ ບໍ່ບາຍດີເດີ. ເສື້ອກໍຊິແມ່ນມາຄໍຍານ ຫາກຳລັງຊື້ເດ້ນີ້ ຄໍຍານຕົວເອງ. ແມ່ນ ຕ້ອງເອົາເຜື່ອ ພໍ່ເລີຍ ເຄື່ອງຫຍັງນີ້ຍົກໃຫ້ພໍ່ເລີຍ ດຽວນີ້ມີແຕ່ພໍ່ຊື້. ຕ້ອງເອົາເຜື່ອ ເພາະວ່າໃສ່ພໍດີແລ້ວກໍ ຫົວກໍຊິຫຍຸ້ງໆ ປຶ້ງໆແດ່ ປ້າລຸງເອີຍ ກຳລັງຕື່ນນອນໃໝ່. ແລ້ວກໍມັນກໍນີ້ພໍດີປະມານໃສ່ ໜ້າກໍເວົ້າຫຍັງກໍຢ່າແລ້ວນີ້ ຫາຕື່ນນອນໃໝ່ນີ້ບໍ່ສົນຫຍັງ ໜ້າກໍຫົວກໍຊິປຶ້ງໆ ຫຍຶງໆ. ບ່າຍໂມງນະກິນເຂົ້າ. ໂອ້ ຈະຫາວນອນແລ້ວ ຄໍ ຫົວກໍຊິຫຍຶງໆ ຄໍເສື້ອກໍຊິເຕີຍໆ ແລ້ວກໍຫາວປາກຊິກວ້າງໆ. ມາເບິ່ງວິນາທີສຸດທ້າຍ ຂັ້ນຕອນສຸດທ້າຍ. ອ້າວ ເອົາຜັກຂະແຍງລົງ ຜັກຂະແຍງລົງ. ນີ້ກະລະເລັດຍາວພຸ້ນເນາະ. ເອົາລົງເລີຍ. ໄປນັ່ງໂຕະໄປແມ່ໄປ. ໂອ້ ເອົາ ອາລົມດີແລ້ວບໍ່ບັດນີ້? ຮຽບຮ້ອຍ ຍົກເຂົ້າໄປເນາະພີ່ນ້ອງ. ເພິ່ນເວົ້າວ່າ ຄັນເຢັນແບບວ່າບໍ່ແຊບ ເນາະ ຕ້ອງເອົາຮ້ອນແບບ ຮ້ອນ ເອົາແບບຢູ່ນຳໝາກນະ ກິນນຳໝາກ. ປະໆໆ ພວກເຮົາໄປພິສູດກັນ. ໂອ້ຍ ກໍໄປພິສູດກັນຢູ່ພຸ້ນແຫຼະ ຊິຮ້ອນ ກິນຮ້ອນແຊບ ຫຼືວ່າກິນເຢັນແຊບ ກໍໄປພິສູດກັນ. ຈະຂາດແປ້ງນົວແຄ່ນັ້ນກັນ. ແນວ ແນວໃສ່ຫຼາຍແຊບຫຼາຍ ໃສ່ໜ້ອຍແຊບໜ້ອຍເນາະ. ນ້ອງເອີຍ ມາອີກ ຕັດພາບມາອີກ ບັດນີ້ກໍແມ່ນຍົກອອກມາຮຽບຮ້ອຍມື້ນີ້ ພີ່ນ້ອງເອີຍ. ມາກິນມາເດີ ເບິ່ງສູ່ທຸກຄົນເນາະ ມາກິນເຂົ້ານຳກັນເດີ ພໍ່ແມ່ພີ່ນ້ອງເບິ່ງສູ່ທຸກຄົນ. ໄປກິນເຂົ້າຢູ່ເຮືອນສະພອນນີ້ໄດ໋ ຈະຢູ່ໃສນະ? ມື້ນີ້ກໍແກງໜໍ່ໄມ້ເນາະ ຮ້ອນໆ. ຮະ? ກິນເຂົ້າຮ່ວມພາ ໂຮມກັນ ພີ່ນ້ອງໂຮມກັນ ເລີຍແກງໜໍ່ໄມ້ຊຸມແຊວກັນ ພີ່ນ້ອງເອີຍ. ກິນເຂົ້າກ່ອນ ນີ້ເດີ ເດີ. ມາ ມາ ເນາະ ພີ່ນ້ອງເນາະ. ກິນເຂົ້າກັນເດີ. ກິນຫຼາຍຄົນກໍແຊບຢູ່ດອກເນາະ ກິນຫຼາຍຄົນ ຫຼາຍແລ້ວຜູ້ ຈັກເດັກນ້ອຍເດັກໆ ຜູ້ຍົວໆຢູ່ ພີ່ນ້ອງເອີຍ. ເດັກນ້ອຍກໍ ຄືຊິບໍ່ໃຫ້ຄືຈາງໃຫ້ບັດນີ້ ຈາງບໍ່? ຊີມກິນນີ້ຄືແຊບຢູ່ເນາະ ແລ້ວແບບວ່າແຕ່ລະຄົນມັນກິນບໍ່ຄືກັນເດ້ຫັ້ນ. ພີ່ນ້ອງເນາະ ກະແມ່ນ້ອງວີກະຊິຂໍໂຕໄປກິນເຂົ້າກ່ອນໄດ໋ພີ່ນ້ອງເອີຍ. ນີ້ແຫຼະ ຊ້າຫຼາຍດຽວເບິດໄດ໋ເນາະ ໝູ່ກິນເບິດໄດ໋ ຜູ້ກິນກະກິນຢູ່ ບໍ່ໄດ້ຖ້າກັນໄດ໋ເນາະ ບໍ່ຄືຍາມເຮັດວຽກໄດ໋. ເນາະ ພີ່ນ້ອງເນາະ ຄລິບນີ້ກໍປະມານສ່ຳນີ້ກ່ອນເດີເນາະ ພີ່ນ້ອງເນາະ. ແມ່ນ້ອງວີກໍຂໍຕົວລາໄປແລ້ວ ດຽວໄປພໍ້ກັນໃນຄລິບຕໍ່ໄປເນາະ. ຄລິບນີ້ກໍຂໍກ່າວຄຳວ່າສະບາຍດີ ສະບາຍດີທຸກຜູ້ທຸກຄົນເນາະ.